ເຮັດອີ່ຫຍັງກໍຕາມ ທຳອະໄລກໍຊ່າງ ທີ່ຫ່ວງແຕ່ຜົນປະໂຫຍດຂອງຕົນ ຄືຄົນເຫັນແກ່ຕົນ ເຫັນແກ່ຕົວ. ຄົນປະເພດນີ້ເປັນຜູ້ນຳຄົນບໍ່ໄດ້. ເພາະວ່າຫຍັງ? ມັນຊິຄາຫວງແຕ່ສິ່ງທີ່ໄດ້. ແລ້ວກະບຸກຄົນໃດທີ່ບໍ່ເຫັນຄ້ອຍຕາມຕົນເອງ ມັນກໍຊິລັງກຽດເຂົາ ແລະ ບໍ່ຍອມແບ່ງປັນສິ່ງຂອງທີ່ໄດ້ມາແກ່ເຂົາ. ຈຶ່ງບອກວ່າ ຄົນທີ່ເຫັນແກ່ຕົວຢູ່ນັ້ນນະ ບໍ່ວ່າຊິເຮັດຫຍັງຂຶ້ນ ຊິເຂົ້າໃຈວ່າຕົວເອງລຳບາກກວ່າໝູ່ ຊິເຂົ້າໃຈວ່າຕົວເອງເສຍສະຫຼະກວ່າໝູ່ ລຳບາກກວ່າໝູ່ ຄອຍຫາຕັ້ງແຕ່ຜົນປະໂຫຍດ ຄືຢາກໃຫ້ເຂົາຍ້ອງເຈົ້າຂອງເອງວ່າເຈົ້າເອງເສຍສະຫຼະມັ້ງ ຢາກໃຫ້ເຂົາຍ້ອງວ່າຕົວເອງດີນັ້ນແຫຼະ ເດັ່ນ ລັກສະນະນັ້ນຍັງໄກຫຼາຍນະ. ຄວາມເປັນປຸຖຸຊົນແບບປະລະມັດຖະປຸຖຸຊົນຊະດ້ວຍຊ້ຳໄປ ພວກນີ້ ປຸຖຸຊົນຢ່າງໜາ ນັ້ນແຫຼະ ເຮັດອີ່ຫຍັງ ເຂົ້າໃຈແຕ່ວ່າຕົວເອງລຳບາກແບບນັ້ນແບບນີ້ ເຫັນຜູ້ອື່ນສຸກສະບາຍກວ່າ ຫຼືເຫັນຜູ້ອື່ນງ່າຍກວ່າ ກະໄປອິດສາເຂົາ. ຄວາມຈິງນະ ຄືອິດສາເຂົາ ຄົນພວກນີ້. ແລ້ວຄຳເວົ້າຄຳສອນທຸກຢ່າງທີ່ແນະອອກໄປນີ້ ບໍ່ແມ່ນວ່າໃຫ້ເອົາໄປທຽບຜູ້ອື່ນເດ້ ບໍ່ແມ່ນວ່າເອົາໄປຄອຍຈັບຜິດ ຫຼືຕຳໜິຜູ້ອື່ນເດ້ ໃຫ້ເອົາເຂົ້າມາຫາເຈົ້າຂອງເດ້. ຄືຄົນໃຫ້ທານ ແລ້ວກໍຫວັງຜົນ ໃຫ້ທານຫວັງຜົນໂດຍຢາກລວຍ ເລີຍບໍ່ເປັນການໃຫ້ ເລີຍບໍ່ເປັນການເສຍສະຫຼະຄວາມເຫັນແກ່ຕົວຊ້ຳ ເຫັນແກ່ຕົວກວ່າເກົ່າ. ຄົນໃຫ້ທານທີ່ເຫັນແກ່ຕົວກວ່າເກົ່າ ທານ 100 ຢາກໄດ້ລ້ານ ຢາກຂໍພຸ້ນຂໍພີ້ ນັ້ນແຫຼະ. ເຮັດອີ່ຫຍັງ ຄົນປະເພດນີ້ເຮັດອີ່ຫຍັງກໍຊິເຂົ້າໃຈແຕ່ວ່າເຈົ້າຂອງລຳບາກ. ປຸຖຸຊົນຍັງຫຼາຍ ປະລະມັດຖະປຸຖຸ ອັນນີ້ ຄວາມໜາ ຄວາມບໍ່ສະຫຼະອອກ ຄວາມບໍ່ສະຫຼັດອອກ ຄວາມເຫັນແກ່ຕົວຍັງເກາະກິນໃຈເຕັມໃຈຢູ່ນະ. ຈັ່ງວ່າ ໃຫ້ທານຄືຂີ້ນີ້ບໍ່ໄດ້ບໍ? ເຮົາເວົ້າຢູ່ຕະຫຼອດ. ບໍ່ຕ້ອງໄປຄິດເຖິງມັນ ບໍ່ຕ້ອງໄປຫວັງຜົນກັບມັນ. ຊ່ອຍເຫຼືອຄົນກໍຊ່ອຍເຫຼືອແບບບໍ່ໄດ້ຫວັງຜົນນັ້ນແຫຼະ ເຮັດແບບລືມເລີຍຈັ່ງຊີ້ນະ. ແຕ່ສ່ວນມາກມັນບໍ່ເປັນ ມັນຈະອ້າງວ່າເຈົ້າຂອງເປັນຜູ້ເຮັດ ອ້າງວ່າເຈົ້າຂອງເປັນຜູ້ສ້າງ ອ້າງເຈົ້າຂອງເປັນຜູ້ຫາ ນັ້ນແຫຼະ ເປັນຈັ່ງຊັ້ນ. ແລ້ວກໍຢາກໃຫ້ຄົນມາຍຸກຍົງສົ່ງເສີມຕົນເອງ ຢາກໃຫ້ຄົນມາເຫັນຄ້ອຍຕາມເຈົ້າຂອງ ຄືເວົ້າຫຍັງກໍຊ່າງ ຄົນຕ້ອງຄ້ອຍຕາມກູ ຄົນຕ້ອງຟັງຄວາມກູ ຖ້າບໍ່ຟັງຄວາມກູ ຄົນນັ້ນບໍ່ດີ. ນີ້ ຊິເປັນຈັ່ງຊັ້ນ ພວກນີ້ ພວກປຸຖຸຊົນ ພວກປະລະມັດຖະປຸຖຸຊົນນະ. ນັ້ນຊິມາເຮັດໃນວັດຂະໝຸກຂະໝຸ້ມຕະຫຼອດ 80 ປີ ມີຊີວິດມາກໍຊ່າງ ແຄ່ນັ້ນແຫຼະ. ມັນກໍແບກຕັນຫາຄວາມຢາກ ແບກອຸປາທານຄວາມຍຶດ ຕາຍໄປເກີດໃໝ່ນັ້ນແຫຼະ. ເກີດກໍເກີດດີ ບໍ່ດີກໍເກີດໃນນະລົກພ້ອມແໝ. ນັ້ນແຫຼະ ເຮັດອີ່ຫຍັງກໍເຂົ້າໃຈວ່າກູຍາກກວ່າ ກູລຳບາກກວ່າ ເວລາຊິໃຫ້ ເອົາໃນວັດເຮົານີ້ແຫຼະ ເວລາອັນປູກຕົ້ນໝອກຕົ້ນໄມ້ໄດ້ເປັນໝາກເປັນຜົນນັ້ນນີ້ ເວລາເຂົາມາຂໍ ບັດນີ້ຜູ້ນັ້ນ ກູຊັງຕະກູນມັນ ກູຊັງພໍ່ແມ່ມັນ ຫຼືກູຊັງມັນ ໃຫ້ມັນໄປກິນເຮັດຫຍັງ? ພໍ່ແມ່ມັນເປັນຕາຊັງຄືຫຍັງຕົວະເດ້ ມັນບໍ່ແມ່ນໃຫ້ທານແລ້ວ ອັນນັ້ນນະ. ມັນບໍ່ແມ່ນລະ ອັນນັ້ນ. ຈຶ່ງບອກວ່າຫັນເຂົ້າມາວາງຈິດເປັນກາງໃນການໃຫ້ໄດ້ບໍ່? ການໃຫ້ທີ່ມີຈິດໃຈເປັນກາງ ຕ້ອງບໍ່ຫວັງສິ່ງໃດຕອບແທນໜຶ່ງ ແລ້ວກະຕ້ອງບໍ່ມີຄວາມລຳອຽງ ບໍ່ມີສັນທະຄະຕິ ອະຄະຕິຕໍ່ບຸກຄົນໃດກໍຕາມ ຄືໃຫ້ແລ້ວໃຫ້ເລີຍ. ທານຄືຂີ້ ບໍ່ມີຜູ້ໃດຄິດພໍ້ມັນດອກ ຂີ້ຢູ່ໃນສ້ວມນັ້ນ ຂີ້ແລ້ວແລ້ວໄປເລີຍ ເຮັດໄປເລີຍ. ນັ້ນແຫຼະ ຈັ່ງວ່າເຕືອນພວກເຮົານີ້ແຫຼະ ເຮັດອີ່ຫຍັງກໍຫວັງແຕ່ຜົນປະໂຫຍດຂອງເຈົ້າຂອງ ຄິດແຕ່ວ່າຕົວເອງຍາກ ຄິດແຕ່ວ່າຕົວເອງລຳບາກ ຜູ້ອື່ນບໍ່ຍາກ ຜູ້ອື່ນບໍ່ລຳບາກ ຜູ້ອື່ນໄດ້ມາໂດຍງ່າຍ. ນັ້ນແຫຼະ ຄິດໃຫ້ມັນເຂົ້າເລິກໆໄປໃນໃຈເຈົ້າຂອງແດ່. ມັນເຮັດເພື່ອເອົາ ມັນເຮັດເພື່ອຍຶດ ມັນບໍ່ໄດ້ເຮັດເພື່ອປ່ອຍດອກ ບໍ່ໄດ້ເຮັດເພື່ອຜູ້ອື່ນດອກ ເຮັດເພື່ອເຈົ້າຂອງລ້ວນໆນັ້ນແຫຼະນະ. ແລ້ວນຳໄປຄິດ ໃຜກໍດີ ເຮັດນີ້ເຮັດເພື່ອໃຫ້ເຈົ້າຂອງໄດ້ມາ ຊຶ່ງຄວາມລ່ຳລວຍບໍ ຊີວິດຄວາມເປັນຢູ່ທີ່ດີບໍ ເຮັດໃຫ້ເຈົ້າຂອງວ່າຢາກໃຫ້ຄົນຍ້ອງ ຈັ່ງຊີ້ນີ້ແຫຼະ ກໍນຳໄປຄິດເບິ່ງ. ຄົນທີ່ເປັນຜູ້ນຳຈິງໆ ຕ້ອງເບົາ ຕ້ອງໄມ່ມີພາລະ ຕ້ອງບໍ່ມີພາລະເດ້ ຕ້ອງບໍ່ແບກເບິດທຸກຢ່າງເອົາໄວ້. ເກີດລາບ ເກີດຂຶ້ນກໍບໍ່ຕ້ອງແບກໄວ້ ປ່ອຍອອກໃຫ້ຄົນອື່ນເບິດ. ເກີດຄວາມຍົກຍ້ອງສັນລະເສີນ ກໍບໍ່ຕ້ອງໄປແບກຄວາມຍົກຍ້ອງສັນລະເສີນ ປ່ອຍອອກໃຫ້ເບິດ. ຈັ່ງຊິເປັນຜູ້ນຳ ຕ້ອງຈິດເບົາ ຕ້ອງກາຍເບົາ ທຸກຢ່າງຕ້ອງເບົາ ຈຶ່ງຈະເປັນຜູ້ນຳໄປໄດ້. ນັ້ນແຫຼະ ຄົນທີ່ເປັນຜູ້ນຳຕ້ອງເສຍສະຫຼະນຳເດ້. ເຮົາອົດ ເຂົາອີ່ມ ນັ້ນແຫຼະ ຄືຄົນຜູ້ນຳຕ້ອງເປັນແບບນັ້ນ. ຕົວເອງອົດ ຄົນອື່ນອີ່ມ, ຕົວເອງເສຍ ຄົນອື່ນໄດ້. ນັ້ນແຫຼະ ຕ້ອງເປັນແບບນັ້ນ. ບໍ່ແມ່ນກະຊ່າງ ຖ້າບໍ່ເຫຼືອກູກິນ ກູບໍ່ໃຫ້ຄົນອື່ນ ບໍ່ແມ່ນນະ. ມັນກະແບກໄວ້ຢູ່ດີນັ້ນແຫຼະ. ນີ້ລະດັບຈິດຂອງຜູ້ນຳ ຕ້ອງເປັນຄົນທີ່ເສຍສະຫຼະອາລົມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈ ຕ້ອງຖິ້ມອອກ. ຕ້ອງຮູ້ວ່າເຫດໃດຄວນ ແລະ ບໍ່ຄວນ, ຕ້ອງຮູ້ວ່າຄວນປ່ອຍວາງທັງເບິດ, ວາງທັງເບິດ, ທຳເສີຍໆ, ທານເພື່ອຖິ້ງ, ທຳເພື່ອຖິ້ງ, ທຳເພື່ອປ່ອຍ. ນັ້ນແຫຼະ ຈັ່ງວ່າໃຫ້ທຸກຄົນນ້ອມເຂົ້າມາໃສ່ເຈົ້າຂອງເດ້. ຖ້າຄົນທີ່ກູບໍ່ມັກ ກູບໍ່ພໍໃຈ ສັນຍາມັນມີ ຄືວ່າໄປເຄີຍຜິດກັນໄວ້ 10 ປີ 20 ປີຄືນຫຼັງ ລູກຫຼານເຂົາມາ ຫຼວງພໍ່ເປັນຄົນເອົາໃຫ້ ເອົາເຂົ້າໃຫ້ເຂົາແດ່ ເອົາອັນນັ້ນນີ້ເຂົາແດ່ ແລ້ວເອົາໄປນິນທາເຂົາທີຫຼັງເດ້ບາດນີ້ ຈັກໃຫ້ມັນເຮັດຫຍັງ ຈັກມັນມາເຮັດຫຍັງມາຊ່ອຍ ເນຍ ມັນເຮັດເຮັດຫຍັງຊັ້ນ ຖ້າຂອງກໍດີ ເຮັດເພື່ອແບກ ເຂົາເຮັດເພື່ອປ່ອຍ ເຮັດເພື່ອວາງ ທຳເພື່ອປ່ອຍ ທຳເພື່ອວາງ ນັ້ນແຫຼະ ຈັ່ງວ່ານ້ອມນຳເຂົ້າໄປຄິດເດີ ຄິດໃສ່ເຈົ້າຂອງເດ້ ບໍ່ແມ່ນເອົາໄປຄິດທຽບຜູ້ອື່ນ ວ່າຜູ້ອື່ນສະບາຍກວ່າ ວ່າຜູ້ອື່ນດີກວ່າ ວ່າຜູ້ອື່ນນັ້ນນີ້ກວ່າເດ້. ນັ້ນແຫຼະ ຈັ່ງວ່າພວກເຮົານີ້ ທຳທັງໝົດນີ້ ທຳແລ້ວໄມ່ໄດ້ອະໄລເລີຍເດ້. ຕ້ອງບໍ່ໄດ້ລາບສັກກາລະ ຕ້ອງບໍ່ໄດ້ຍົດຖາບັນດາສັກ ຕ້ອງບໍ່ມີຊື່ສຽງ ຕ້ອງບໍ່ມີພາລະທີ່ແບກໄວ້. ນີ້ແຫຼະ ຈັ່ງວ່າຫຼາຍໆຄົນນ້ອມເຂົ້າໄປຄິດໃສ່ເຈົ້າຂອງເດ້ ບໍ່ແມ່ນໄປຄິດໃສ່ຜູ້ອື່ນ. ເວລາຫຼວງພໍ່ດ່າຜູ້ນັ້ນຜູ້ນີ້ ຮະ ແມ່ນອີ່ຫຼີບໍ? ເຂົາເຮັດອີ່ຫຼີບໍ? ບໍ່ແປວ່າຈັ່ງຊັ້ນ ມັນອຸປະມາອຸປະໄມ ຕີບົວກະທົບຄາດຊື່ໆ ບໍ່ແມ່ນວ່າເຂົາເຮັດຈັ່ງຊັ້ນ. ຄົນທີ່ຖືກວ່າຕະຫຼອດໆນີ້ ຄືຕາສິນຈັ່ງຊີ້ ບໍ່ແມ່ນຕາສິນເຮັດຈັ່ງຊັ້ນເດ້ລະ. ນັ້ນແຫຼະ ອັນນັ້ນຈັ່ງວ່ານ້ອມເຂົ້າມາຫາເຈົ້າຂອງ. ຄົນທີ່ຖືກວ່າຢູ່ເລື້ອຍໆນັ້ນ ເຂົາສະບາຍແລ້ວ. ບາງຄົນທີ່ຖືກວ່າເລື້ອຍໆ ນ້ອຍໃຈກໍມີ ດີໃຈກໍມີເນາະ. ບາງຄົນທີ່ຖືກຫຼວງພໍ່ດ່າໝັ້ງອັນນັ້ນນີ້ ມັນນ້ອຍໃຈ ມັນບໍ່ແມ່ນນ້ອຍໃຈ ມັນຕ້ອງນ້ອມເຂົ້າມາຫາວ່າ ກູກຳລັງຍຶດອີ່ຫຍັງ ກູກຳລັງແບກອີ່ຫຍັງນີ້ແໝ. ບໍ່ແມ່ນແຕ່ຈອບ ແຕ່ຄຽດ. ນັ້ນແຫຼະ ຄືຄົນທີ່ທຳອະໄລກໍຫວັງແຕ່ຜົນປະໂຫຍດຂອງຕົນ ໄປບໍ່ໄດ້ພວກນີ້ ເພາະວ່າມັນຊິຄາພາລະ ມັນຊິແບກອີລຸງຕຸງນັງໄວ້ ແບກສັກກາຍະທິດຖິ ແບກຄວາມສົງໄສ ແບກສີລະວັດຕະຕຸປະລາມາດ ແບກປະຕິຄະອາຄາດ ແບກກາມະລາຄະ ແບກຮູປະລາຄະ ແບກອະຮູປະລາຄະ ແບກມານະ ແບກທິດຖິ ແບກອຸດທະຈັກ ແລ້ວກໍແບກອະວິຊຊາເຕັມໆ. ພວກນີ້ຄືບໍ່ຮູ້ຕົວເອງ. ຈັ່ງວ່າເຮັດອີ່ຫຍັງກໍຢ່າໄປຫວັງແຕ່ຜົນປະໂຫຍດຂອງຕົນ ຢ່າວ່າແຕ່ຂອງຍາກ ວ່າແຕ່ເຈົ້າຂອງລຳບາກຫຼາຍ. ມັນຊິມີຫຍັງລຳບາກ ຖ້າເຮົາເຮັດຊື່ໆລະ? ເພາະວ່າມັນຫວັງຜົນປະໂຫຍດຂອງຕົນ ມັນຈຶ່ງລຳບາກ ລຳບາກແນ່ນອນ ຖ້າຜູ້ໃດເຮັດຄວາມຫວັງແບບນີ້ນະ. ນັ້ນແຫຼະ ພໍ.